ଲେଖିନ କି? ଲେଖଥେନ୍। ଇଏ ଲେଖଥେନ୍। ଖାତା ଥି ଲେଖଥେନ୍ ମିଟିଂ। ଡରକିଲେ ନି ଲେଖିବେ, କହିଁ ଡରି ନି ଲେଖିବେ। ନେ ମା ଆଉ କରେ, ମା ନେ, ମା ନେ କାଇଁ କରେ। ହେନ ଲେଖିବେ ନି, ରବ ଯିବ ଦିଶତେ କହିଁ ଆଉ ଚାଚି କହିଁ ଦେ ସେ ଥର। ଏ ବା, ହେଲା କାଏ? ଢେଣ୍ଟି? ଏ ଲାଇଟ୍ ଧରିକି ଯାଏ ବାବୁ। ପତର କାଇଛେ, ପତର? ଏ ଚପଲ ଗୁପା କରବା। ହେଲା ପତର। ହେଲା ରେ ନୁ, ସୁନ୍ଦର ସେ ମଝିନେ ଗୁଟେ ଗୋଲ ଛୁଆ ଦେଇଦେ। ମଝିନେ ଲକ୍ଷ୍ମୀ ପାଦ ଜାନଥ ଭାଇ, ଗୋଲ ଗୋଲ ବନା ଦ। ହଁ, ଲକ୍ଷ୍ମୀ ପାଦ ହେଲେ ବନା। ହେଗର ହମ୍ କିଆ ଦିଶଥେ ନନି ଲେଖଥେ। ଆଉ ଗୁଟେ ବନ, ଆଉ ଗୁଟେ ଗୋଲଟେ ଦ ହେ ଭିତରେ ନ। ଫିର ପାଞ୍ଚଟା ଦ। ତୁ ତ ଏତିକି ବନାଇଲି ଯା ପଡ଼ିଲା। ମା ବନେ। ହେଲା ରେ ନନି, ସୁନ୍ଦରଟେ ହେଇଛେ। ଦେଖିଦେ, ଆମ ଦାଦା। ୟା! Good boy. ଏ ଦାଦା, ଆଇସ୍କ୍ରିମ ଖା, ଗୁଟେ ବନା ଥ କହ। ଏ ଦାଦା, ଆଇସ୍କ୍ରିମ ଖା, ଗୁଟେ ବନା ଦେ।